ଖାଇଲୁନି ସବୁ ଲୋକ୍। ତ ଏବେ ସେଠି ଟୋକେନ୍ ଆନଲି, ଟୋକେନ୍। ହେଲୋ ମୋର୍ କୋରାପୁଟିଆ ଭାଇ ଭଉନୀ, ତ ସବକେ ଜୁହାର। ଭାବଲିନି ତ ସବୁ ଲୋକ୍ ମସ୍ତ ରହେବା, ସୁସ୍ଥ ରହେବା, ଭଲ୍ ଲାଗ୍ବା। ତୁମର ଭାଇ ବି ଫୁଲ୍ ବିନ୍ଦାସ ଅଛେ। ସୋ ଗାଇସ୍, ଆଜି ଗାଇଲିନି ମୁଇଁ ଆମର୍ କୋରାପୁଟ ଲଗେ, ଆରି ଆମର୍ ଡାନ୍ସ ଗ୍ରୁପ୍ ଲକ୍ଷ୍ମୀପୁର ବ୍ଲକ୍ ଲଗେ ଫାର୍ଷ୍ଟ ପ୍ରାଇଜ୍ ପାଇ ରହିଲାଇ, ଆଉ ଫୋକ୍ ଡାନ୍ସ ଲଗେ। ତ ଏବେ ଗାଲୁନି ଆମେ କୋରାପୁଟ, ତ ପରବ ହେଲାନି କୋରାପୁଟ, କମ୍ପିଟିସନ୍ ଚାଲସି। ତ ଏବେ ଯିବା ଭାଇମନ୍, ଆଉରି କୋରାପୁଟ ଲଗେ ଯିବା, ଆଉରି କେନ୍ତି କମ୍ପିଟିସନ୍ ହେଲାନି, ତାର ଆମର୍ ଗାଁର ଗ୍ରୁପ୍ ଡାନ୍ସ କେନ୍ତି କରି ନାଚବାଇ, ତ ତମମାନକେ ସବୁ ଦେଖାଇବି। ତ ଯିବା, ଆଜି ତୁମର ଭାଇର ଦିନଟା କେନ୍ତି ଯାଉଛେ, ତ ଦେଖତେ ରୁହା। ସୋ ଆମର୍ ଭାଇମନ୍ ସବୁ ଲୋକ୍ ବସଲା କେ, ଆରି ଦେଖତେ ରହେବା ଆମର୍ ବୋଲେରୋ ଲଗେ। ତ ମୁଇଁ ନ ବସିତା, ଆଉ ମୋର୍ ଭାଇମନ୍ ନ ବସିତା। ତ ଯିବା ଭାଇମନ୍, ବୋଲେରୋ ଲଗେ ଯିବା। ଭାଇମନ୍, ମୋର୍ ସାଙ୍ଗର ବୋଲେରୋ ମାତର ନାକି ମୁଇଁ କେବେ ନ ବସି ବୋଲେରୋ ଲଗେ, ତ ଆଜି ବସବି କାହିଁକି ଭଲସେ। ତ ଚାଲା ଯିବା କୋରାପୁଟ। ସେବାଟ ଅଲପ କର। କୋରାପୁଟ। ତ ଦେଖି ପାରୁଥିବ, ଏଇଟା ଆମର ଟୁକନା ସାଙ୍ଗ ପୁରା। ବାଏ ବାଏ। ଆସି ଆମେ ପହଞ୍ଚି ଗଲୁ ଆମର କୋରାପୁଟ। ତ ଭାଇମନ୍, ଆମେ କୋରାପୁଟ ଟାଉନ ପାଖେ ଅଛୁ, ଆଇଲୁ ଅଛୁ। ତ ଦେଖାଇ ତମମାନକେ ଦେଖା କେନ୍ତି ଟାଉନ ଲଗେ। ତ ରାସ୍ତା ବାଟେ ଗାଲୁନି ଆମେ, ସେ କଲଚରାଲ ସୋସାଇଟି ଲଗେ ହେଲାନି, ସେ ବାଟକେ ଯିବୁ। ଆମର କୋରାପୁଟିଆ ଭାଇ ଭଉନୀ, ଫାଇନାଲି ଆସି ଆମେ କୋରାପୁଟ ଲଗେ ପହଞ୍ଚି ଗଲୁ। ତ କଲଚରାଲ ସୋସାଇଟି ସେ ବାଟକେ ଅଛେ। ତ ଏବେ ଚନେ କଲେଜ ଯିବୁ। ତ ଦେଖତେ ରହେବା, ଆମର ଦାଙ୍ଗଡ଼ି ମାନେ ବାଟେ ବୋଲେରୋ ଲଗେ ବସଲା ଅଛତ୍। ତ ସେ ବାଟକେ ଅଲପ ଯିବୁ ଆରି ଆଇବୁ ଆମର ଭାଇମନ୍ ସାଙ୍ଗେ। ତ ଆମର ଏଟା ଆମର ଜଗୁ ବ୍ରୋ, ଦେଖତେ ରହେବା, ଆରି ଆର ନା ହେଲା ଜଗୁ, ତାର ନା ହେଲା ଚୋଗା। ସପୋର୍ଟ କର ଭାଇ। ପୁରା ଜଗୁ ବୋଲି ନାମ ମେନସନ ହେଲା ଅଛି ଗାଁ ବାଟେ ସବୁ ଭାଇରାଲ। ତ ଦେଖତେ ରହେବା, ସେଟା ଆମର ଟିମ୍ ମାନେ ବାଟକେ ଅଛତ୍। ତ ଆମର ପଚଡ଼ା ଗାଁର ଆମର ଡେମସା ଗ୍ରୁପ ଟିମ୍। ତ ଆମେ ଡେମସା ଲଗେ ସିଲେକ୍ଟ ହେଇ ନ ପାରଲୁ ଭାଇ, ମାନେ ସେକେଣ୍ଡ ପାଇଲୁ ଲକ୍ଷ୍ମୀପୁର ଲଗେ। ତ ଏବେ ଆମେ କୋରାପୁଟ ଆଇଲୁ ଅଛୁ କି ଆମର ଫୋକ୍ ଡାନ୍ସ ଲଗେ ଫାର୍ଷ୍ଟ ପ୍ରାଇଜ ନେବା ପାଇଁ ଚାହିଁଲୁନି। ତ ଚେଷ୍ଟା କରବୁ ଆମେ। ଦେଖତେ ରହେବା କୋରାପୁଟିଆ ଭାଇ ଭଉନୀ ମନ, ତ ଏଠି ହେଲାନି ପରବଟା, ତ ଆମେ ଆଇଲୁ ଅଛୁ ଏଠି। ତ କମ୍ପିଟିସନ ହେଇସି ଏଠି, ତ ଚାଲା ଏଠି ଆମର ଭାଇମନ୍ ବି ଆଇବାଇ, ତ କେତେ ଗାଁର ଲୋକମାନେ ଆଇବାଇ, ଆମର ବ୍ଲକ ଲଗେ ଯେତେ ସିଲେକ୍ଟ ହେଲା ଅଛତ୍ ସବୁ ଲୋକ ଆଇବାଇ। ତ ଏଠି ହେଇସି ପ୍ରୋଗ୍ରାମଟା, ତ କମ୍ପିଟିସନ ଚାଲସି। ତ ଭାଇମନ୍, ଏବେ ତ କିଏ ଲୋକ ନାଇଁ, ଆର୍ ଚନେ ଗଲେ କେତେ ଲୋକ ଆଇବାଇ, ତ ତମକେ ଦେଖାଇବି। ତ ଦେଖତେ ରୁହ ଆମର ଭିଡିଓ, ଆର୍ ତୁମର ଭାଇକେ ଫୁଲ୍ ସପୋର୍ଟ କରା। କରବା କି ଆମେ ଯାଇ ରହିଲୁ ତ ସେଠି ନାଁ ଲେଖାଇବା ପାଇଁ। ଅଲରେଡି ଆମର ନାଁ ଲେଖାଇଥିଲାନି ଆମର ପିଓ ମ୍ୟାଡମ୍ କାହିଁକି। ତ ଆମର ପିଓ ସାର୍ ମିଶା, ଯେ ଏକ୍ସ ପିଓ ସାର୍ ଆମକେ ବହୁତ ସପୋର୍ଟ କରସି, ତ ସେ ପିଓ ସାର୍ ମିଶା ଆଇଲାନି। ତ ଭାଇମନ୍, ଦେଖତେ ରୁହା ବ୍ଲଗ, ମଜା ଲାଗ୍ସି ଭାଇମନ୍। ଆରି ଏବେ ତ କାଇଟା ନ ହେତା, ତ ଅଲପ ସମୟ ଗଲେ ତୁମକେ ତ କହିଲି, ମସ୍ତ ମଜା ଲାଗ୍ସି, ଫୁଲ୍ ଏନ୍ଜୟ କରି କରି ଆଇସି। ତ ଏବେ ଫାର୍ଷ୍ଟ ଓଡ଼ିଶୀ ଡ୍ୟାନ୍ସ ହେଇସି, ଓଡ଼ିଶୀ ଡ୍ୟାନ୍ସ ସାରଲେ ଆରି ଆମର ଲୋକ ନୃତ୍ୟ ଯାହାକି ଆମର ଫୋକ୍ ଡାନ୍ସ ଯାକ ହେଇସି। ତ ଦେଖତେ ରୁହା ଭାଇମନ୍, ତୁମର ଭାଇକେ ଫୁଲ୍ ସପୋର୍ଟ କରା। ଭାଇମନ୍, ଆମେ ଆସି କଲଚରାଲ ସୋସାଇଟି ଲଗେ ରହିଲୁ, ତ ସେଠି ଗଲୁ ନାଁ ଲେଖାଇବାଟାନେ, ତ ସେଠି କହିଲା କି ଲାଇଫଷ୍ଟାଇଲ ଗ୍ରୁପ ବୋଲି ଅଲରେଡି ନାଁ ଲେଖାଇଲା ଅଛି, ତମେ ତ କହିଲି। ତ ଆମକେ ଟୋକେନ ଦେଲା କି ତୁମେ ଟିଫିନ ଖାଇବାକୁ ଯା ବୋଲି କରି। ତ କେ କେ ଖାଇଲା ଅଛତ୍, କେ କେ ନ ଖାଇଲା ଅଛତ୍, ତ ଆମେ ଆଇଲୁ ଟିଫିନ ଖାଇବାକେ। ତ ଭାଇମନ୍, ଦେଖତେ ରୁହା, ସେଇଟା ହଉଛି ଟାଉନ ହଲ୍। ତ ଏଠି ମ୍ୟାରେଜ ଭୋଜି ମାନେ ବି ହେଇସି, ତ ମସ୍ତ ଅଛି ଭିତରେ ଭୟଙ୍କର। ଆମେ ସେ ଗଲା ଥର ଆସିଥିଲୁ ତ ଡେମସା ପାଇଁ, ତ ଭିତରେ ଟିକେ ଅଲପ ପ୍ରାକ୍ଟିସ ମିଶା କଲୁ। ତ ଏବେ ଆମର ଦେଖତେ ରହ, ଆମର ଟିମ୍ ଆଇଲେ ଅଛତ୍ ବାଟେ। ତ ଏବେ ଯିବୁ, ଟିଫିନ ଖାଇବୁ, ତାପରେ ରେଡି ହେବୁ, ତାପରେ ସେପଟକେ ଯିବୁ। ସୋ ଦେଖତେ ରହ ଭାଇମନ୍, ଆରେ ଆମର ଟିମ୍ ଟିକେ ଟିଫିନ ଖାଇଲା ପରା, ଉପମା ଖାଇଲାନି, ତ ମୁଇଁ ସେ ଖାଇଲିନି ଅଲପ ଆରେ। ତ ବସିକରି ଖାଇଲାନି, ମୁଇଁ ଏଠି ଠିଆ ହେଇକି ଖାଇଲି। ସନ୍ତୁ ଭାଇ ଡିଜେ କି ଡ୍ରାଇଭର ଡିଜେ ମାରଲାନି, ତ ମୁଇଁ ଆଇଲି ଅଛି ଅଲପ SBI bank ଲଗେ। ତ SBI bank ଲଗେ କାମ ଅଛି କି ଆମର ଦାଦାଟା 2 ଲକ୍ଷ ଟଙ୍କା ଚେକ୍ ଡିପୋଜିଟ୍ କରବାର ଅଛି। ତ ଚାଲା ଡିପୋଜିଟ୍ କରବା ଆର୍ ବାହାରବା। କାଇଁ ହେଲା କି ମୁଇଁ ଗାଲି ଅଲପ ବ୍ୟାଙ୍କ ଲଗେ, ତ ଚେକ୍ ଗୋଟେ ଡିପୋଜିଟ୍ କଲି, ଆହୁରି ଆଇଲି। ଆମେ ଆମ ସନ୍ତୁ ଭାଇ ସାଙ୍ଗେ ଆସିଲୁ ତ ବ୍ୟାଙ୍କ ଲଗେ। ତ ଏବେ ଗାଲୁନି ବସ୍ ଷ୍ଟାଣ୍ଡ, ଅଲପ କଲର୍ ଘେନବାର ଅଛି, ତ କଲର୍ ଘେନି କରି ତାଙ୍କୁ ଦେବୁ ବୋଇଲେ ତାଙ୍କୁ ଅଲପ ଲେଟ୍ ହେବା ପାଇଁ ଲଗାଇ ହେବେ ଗୋଡ଼େ ମାନେ। ତ କଲର୍ ଆମେ ଗାଲୁନି। ଭାଇମନ୍, ଆରେ କଲର୍ ଦୁଇଟା ଘେନଲି, ଆରେ ଏବେ ଗାଲିନି, ସେଠି ଆମର କଲର୍ ବୁଲାଇଲାନି। ତ କଲର୍ ଘିନି ସାରଲି, ତ ଚାଲ ଯିବା। ଆରି ଆମର ଏକ୍ସ ପିଓ ସାର୍ ଆସିରେଲା, ତ ବାଇକ୍ ଲୋ ବେହେଲା, ମୁଇଁ ଟୋକେନ୍ ଆନକ୍ ଯାଇରେଲି। ତ ବଲେର ଲୋ କେତେ ବୁଲବାର ବୋଲି ବାଇକ୍ ଧରିକରି ଟୋକେନ୍ ଆନକ୍ ଯାଇରେଲି। ତ ସମସ୍ତେ ଏବେ ଖାଇବୁ, ଖାଇ ସାରଲା ପରେ ରେଡ଼ି ହେଇକରି ସିଧି ଯିବୁ। ସୋ ମୋର୍ ଭାଇ ମାନେ, ଦେଖତେ ରହା ସାରେ, ଆମେ ଖାଇଲୁନି ସବୁ ଲୋକ୍। ତ ଏବେ ସେଠି ଟୋକେନ୍ ଆନଲି, ଟୋକେନ୍ ଆନି ସାରଲା ପରେ ଏଠି ଖାଇବାକୁ ଆଇଲୁ। ତ ଆମର ସାଙ୍ଗେ ଆମର ଏକ୍ସ ପିଓ ସାର୍ ବି ଅଛେ, ଖାଇଲାନି। ତ ଆମେ ଖାଇବୁ, ଆର୍ ଦୁଇଟା ପିଲା ସେଠି ଅଛନ୍ତି, ତାଙ୍କର ମେକଅପ୍ ଚାଲିଛି। ତ ଆମେ ଖାଇ ସାରିବୁ, ଖାଇ ସାରିଲା ପରେ ତାଙ୍କେ ବି ଖାଇବା ପାଇଁ ଆଇବେ। ତ ଚାଲ ଭାଇମାନେ, ଦେଖ ଭାଇମାନେ କ'ଣ କ'ଣ ହେଇଛି। ତ ଏଇଟା ହେଉଛି ଶିମ୍ବ ତରକାରୀ, ତାପରେ ଏଇଟା ଘାଣ୍ଟ, ତାପରେ ଖଟା, ପାମ୍ପଡ଼, ଡାଲି, ରାଇସ୍ ହେଇଛି। ତ ବହୁତ ବଢ଼ିଆ ହେଇଛି। ତ ଖାଇ ସାରବା, ଖାଇ କରି ଖାଇତି ଜୁ। ଆମେ ଖାଇ ସାରିଲୁ, ଆରେ ଖାଇ ସାରି କରି ଏବେ ଆଇଲୁ। ତ ଆମର ପିଲାମାନେ ଏବେ ହେଇତି ମେକଅପ୍ ସେ ହେଲାଇନି। ତ ମେକଅପ୍ ହେଇ ସାରିଲା ସରିଲେ ଆମେ ଆରେ ସେଠି ଯଦି ଡାନ୍ସ ନାଚ ଡେଗା ମାନେ ହେଲାଇନି, ହେଇତି ପରବ ଲଗା ହେଇତି ଯିବୁ। ସୋ ମୋର୍ ଭାଇମନ୍, ଆରେ ଆମେ ଆଇଲୁ କଲଚରାଲ ସୋସାଇଟି ପାଖେ, ତ ସବୁ ଲୋକ୍ ଆଇଲୁ, ତ ମେକଅପ୍ ହେଲା ଦେଖଲ, ତ 4 ଘଣ୍ଟା ଲାଗଲା, କାଇଁ କରବି। ତ ଏବେ ଯିବୁ ହେଇତି, ତ କିଛି ସମୟ ପରେ ଏବେ ତ ଓଡ଼ିଶୀ ନୃତ୍ୟ ଚାଲିଛି, ଚାଲା ଅଛି, ତ ଏବେ କିଛି ସମୟ ଗଲେ ଲୋକ ନୃତ୍ୟ ଚାଲିଛି, ତ ଚାଲା ଯିବା ହେଇତି ଭିତରେ ଆଉ। ତ ଆମର କୋରାପୁଟିଆ ଭାଇ ଭଉଣୀ ମନ, ତ ଏବେ ନାଇକି ଲୋକ ନୃତ୍ୟ ହେସି, ତ ଆମର ମଜା ଲାଗ୍ସି ଏବେ ଭଲ ପାର, ତମେ ଦେଖତେ ରୁହା ତ ଏନ୍ଜୟ କର। ଲାଇକ୍ କର, କମେଣ୍ଟ କର, ସବସ୍କ୍ରାଇବ୍ କର। ଆର୍ କି ଜାଗା ବି ଦିଲୁ ଭାଇ? ଲାଜ ହଉଛେ, ମୁହଁରେ ଦାବି ଅଛେ। ଦିଲୁ ଭାଇ। ପାନି ମାରିଗଲା ଛାଇ, ପାନି ମାରିଗଲା ଛାଇ, ପାନି ମାରିଗଲା ଛାଇ ରେ ଦାଦା, ପାନି ମାରିଗଲା ଛାଇ। ପାନି ମାରିଗଲା ଛାଇ, ପାନି ମାରିଗଲା ଛାଇ, ପାନି ମାରିଗଲା ଛାଇ ରେ ଦାଦା, ପାନି ମାରିଗଲା ଛାଇ। ବର୍ତ୍ତମାନ ଏବେ ଜୁନିୟର ଲେବୁଲ ସରି ଯାଇଛି, ଏବେ ସିନିୟର ଲେବୁଲ ଷ୍ଟାର୍ଟ ହେବ ଲୋକ ନୃତ୍ୟ। ତେଣୁକରି ଭିଡ଼ିଓଟା ଟିକେ ଦେଖନ୍ତୁ, ଲାଇକ୍ କରନ୍ତୁ, ସବସ୍କ୍ରାଇବ୍ କରନ୍ତୁ। ଲୋକ ନାଚେ ନା, ତ ମଜା ଲାଗ୍ସି, ଦେଖତେ ରୁହ ଭିଡ଼ିଓ। ଆରେ ଦୁଲୁକିଲା ଏଦେ କୋରାପୁଟ ମାଟି। ପରବ ଆଇଲା ଖେଟି। ପିଲା ବୁଢ଼ା ବୁଢ଼ୀ ଧାଙ୍ଗଡ଼ା ଧାଙ୍ଗଡ଼ି। ଢେମସା ଗୀତରେ ଯୋଡ଼ିକେ ଯୋଡ଼ି। ନାଚିଲେ ରେ ଗୋଡ଼ ଭେଟି। ଖାଇସାରିଲୁ। ଅଧା ବାଟରେ କହିକିନା ଚୁପ୍ ହେଇଗଲା। ୟା, କହୁଛୁ, କହିବି କି? କହିବାଟା ଥିଲା। ତ ନାଚି ସାରଲା ପରେ ଆମେ ଆଇଲୁ ଆରି ଟାଉନ ହଲ୍ ଲଗେ। ତ ଆମେ ଏବେ ଖାଇଲୁ ସବୁ ଲୋକ। ତ ଏବେ ଖାଇସାରଲୁ, ଖାଇସାରଲା ପରେ ସେ ବାଟକେ ଏମିତି କରି ଯିବୁ। ତାପରେ ସେ ବାଟକେ ଦୁଇଟା ନୁନିକେ, କୋରାପୁଟର ନୁନି ମାନେ ଆଛନ୍, ତ ତାମାନକେ ଅଲପ ସେଠି ଡ୍ରପ୍ କରିଦେବୁ, ଆର୍ ସେ ବାଟକେ ପଲାଇବୁ। ସେ ମୋର୍ ଭାଇମାନେ, ଆମର କୋରାପୁଟ ଲଗେ ନାଇଁ କି କଳାକାର ମାନର ଅଲପ ମିଶା ଅଭାବ ନାଇଁ, ସବୁ ପ୍ରକାର କଳାକାର ମାନେ ଆଛନ୍। ତ ଭାଇମାନେ, ତମେ ମାନେ ଯଦି ସେ ଭିଡ଼ିଓ ଯାକ, ଭିଡ଼ିଓ ମାନେ ଦେଖଲା, ତ ସେ ଭିଡ଼ିଓ ମାନେ ଫୁଲ୍ ଭିଡ଼ିଓ ଦେଖବାର ଇଚ୍ଛା ଅଛି ବୋଲେ ନାଇଁ କି, ଏ ଚ୍ୟାନେଲ୍ ଲଗେ ସେ ଗୋଟେ ଗୋଟେ ଭିଡ଼ିଓ ଅପଲୋଡ୍ ହେଇସି ଦିନକେ। ତ ତମେ ସବୁ ଭିଡ଼ିଓ ଦେଖବାର ଇଚ୍ଛା ଅଛି ବୋଲେ ସେ ଭିଡ଼ିଓ ମାନେ ଅଲପ ଲେଖା ଦେଖା ସିନା। ତ ଭାଇମାନେ, 8 ମିନିଟ୍ ଲେଖା ନାଚଲେ ଆଛନ୍। ତ କେନ୍ତି କରି ମୁଇଁ ଏ ବ୍ଲଗ୍ ଲଗେ ସବୁ ଭିଡ଼ିଓ ଦେଖାଇବି? ତ ତମେ ମାନେ ଗୋଟେ ଗୋଟେ ଭିଡ଼ିଓ ଦେଖା ସିନା। ତ ଆଜିର ବ୍ଲଗ୍ ଏତ୍କି ଲଗେ ସମାପ୍ତ କଲିନି, ଦେଖା ସିନା ଆରି ଗୋଟେ ବ୍ଲଗ୍। ତ ରହିଲି।